ຊ່ວງເຮັດນານີ້ ຊ່ວງກຳລັງຕາກເຂົ້າ ຕອນນີ້ກໍກາຍເປັນຝັນຮ້າຍກັບຊາວນາເຮົາຊ່ວງນີ້ ກໍຄືນອນກໍບໍ່ໄດ້ພີ່ນ້ອງ ນອນກໍບໍ່ຫຼັບ ຢ້ານຝົນຕົກ ແລ້ວກໍເປັນຢ່າງທີ່ຄິດອີ່ຫຼີ. ມື້ວານນີ້ກໍຄືວຸ່ນວາຍພໍສົມຄວນ ເນື່ອງຈາກວ່າຊ່ວງເຊົ້າມັນແດດອອກ ທ່ຽງກໍຍັງແດດອອກ ແຕ່ວ່າມີການເຕືອນທາງໂທລະສັບຄັບ ບອກວ່າຊິມີຝົນເຂົ້າປະມານຊ່ວງ 4 ໂມງແລງ ແລ້ວກໍເປັນຢ່າງທີ່ເຂົາວ່າອີ່ຫຼີພີ່ນ້ອງ. ຝົນມາຊ່ວງ 4 ໂມງ ໃຫ້ວ່າຄຶ້ມມືດມາປຶບ ແລ້ວກໍຕົກຂ້ອນຂ້າງແຮງ ແລ້ວກໍຊາວນາວຸ່ນວາຍ ແລ່ນຫາເອົາຫຍັງມາຕາກ ເອົາສັງກະສີ ຜູ້ໃດຊາວໄດ້ສັງກະສີ ກໍມີສັງກະສີກໍເອົາມາພາດໄວ້ ຕາກເຂົ້າຢູ່. ຜູ້ທີ່ຢູ່ເຝົ້າເຂົ້າກໍດີ ບໍ່ຢູ່ເຝົ້າເຂົ້າກໍແລ່ນຫາແນວຕາກ ເພາະວ່າພີ່ນ້ອງຊາວບ້ານເຮົາບາງຄົນເພິ່ນບໍ່ໄດ້ຟັງການແຈ້ງເຕືອນຜ່ານໂທລະສັບ ແຕ່ຊຸມື້ນີ້ແມ່ນອີ່ຫຼີຄັບ ເຂົາບອກມາວ່າ 4 ໂມງແລງ ກະຊິມາປະມານນັ້ນອີ່ຫຼີ ແລ້ວກໍຕົກຂອງເຂົາອີ່ຫຼີ. ແຕ່ວ່າຖ້າຜູ້ໃດ